ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພົບພໍ້ກັນໃນຊ່ວງຍາມຄ່ຳໆເດີພີ່ນ້ອງ ຕອນນີ້ເປັນເວລາປະມານ 2 ທຸ່ມກວ່າໆແລ້ວເນາະພີ່ນ້ອງເນາະ ເພິ່ງຈະພາກັນກິນເຂົ້າກິນນ້ຳແລ້ວພີ່ນ້ອງ ເມນູຂອງມື້ນີ້ນັ້ນກໍຄືຕົ້ມມາມ່າເນາະພີ່ນ້ອງ ບໍ່ຮູ້ຈະພາກັນກິນອີ່ຫຍັງເນາະພີ່ນ້ອງເນາະ ກໍເລີຍຊວນກັນຊື້ມາມ່ານະ ມາຕົ້ມເນາະພີ່ນ້ອງ ເພາະວ່າມັນງ່າຍດີເນາະພີ່ນ້ອງເນາະ ກິນແລ້ວລຽບຮ້ອຍແລ້ວແຫຼະພີ່ນ້ອງ ແລ້ວທາງພໍ່ແມ່ພີ່ນ້ອງໄດ້ຫຍັງກິນແລງເນາະ ຖ້າຫາກວ່າໄດ້ຫຍັງກິນກະຊ່ວຍເມັ້ນມາເວົ້າຈານຳສາວຕຸກແດ່ເດີ ມາພີ່ນ້ອງ ເຮົາກະມາຕິດຕາມຂ່າວຄາວຄວາມເຄື່ອນໄຫວຂອງຄອບຄົວສີວິໄລກັນຄືເກົ່າເນາະພີ່ນ້ອງເນາະ ຄືມື້ວານນີ້ທາງຄອບຄົວສີວິໄລກະໄດ້ພາກັນໄປທຳບຸນຢູ່ທີ່ວັດບ້ານແມດເນາະພີ່ນ້ອງເນາະ ເຊິ່ງເປັນງານພະເວດເນາະພີ່ນ້ອງເນາະ ແລ້ວທາງຄອບຄົວສີວິໄລກະໄດ້ເຮັດຕົ້ນມາຕົ້ນໜຶ່ງເນາະພີ່ນ້ອງ ທາງພໍ່ຄູເພິ່ນກະໄດ້ເອົາລົງເຟສ ແລ້ວກະເພິ່ນກະບອກທາງ FC ແຟນຄລັບວ່າ ຖ້າຫາກວ່າໃຜທີ່ມີໃຈສັດທາກະຄືມາລວບລວມ ຫຼືວ່າມາທຳບຸນກັບເພິ່ນໄດ້ເນາະພີ່ນ້ອງເນາະ ພໍລວບລວມເງິນ ຫຼືວ່າພໍເຖິງເວລາແລ້ວລຽບຮ້ອຍ ແລ້ວກະທາງພໍ່ຄູສີວິໄລ ແລະຄອບຄົວກະພາກັນເດີນທາງໄປວັດ ເພື່ອຈະມອບຕົ້ນນະໃຫ້ກັບເຈົ້າອາວາດ ຫຼືໃຫ້ທາງວັດເນາະພີ່ນ້ອງເນາະ ເຊິ່ງການທຳບຸນກໍຄືລາບລື່ນໄປໄດ້ດ້ວຍດີເນາະພີ່ນ້ອງ ການທຳບຸນກໍຄືທາງຄອບຄົວສີວິໄລກະມອບຕົ້ນໃຫ້ລຽບຮ້ອຍ ແລ້ວກະຮັບພອນມາລຽບຮ້ອຍແລ້ວເນາະພີ່ນ້ອງເນາະ ແລ້ວທາງຄອບຄົວສີວິໄລພີ່ນ້ອງ ດ້ວຍຄວາມວ່າທາງ FC ແຟນຄລັບກະລໍຄອຍທິດາລາວເນາະພີ່ນ້ອງ ສັງເກດຈາກຕອນທີ່ມາຮອດວັດແລກໆ ທາງ FC ແຟນຄລັບກະຕື່ນເຕັ້ນເນາະພີ່ນ້ອງ ຕື່ນເຕັ້ນທີ່ທິດາລາວນະມາທຳບຸນເນາະພີ່ນ້ອງ ກະພາກັນໄປຕ້ອນຮັບຢ່າງຄຶກຄື້ນ ຢ່າງມີຄວາມສຸກເນາະພີ່ນ້ອງ ແລະເປັນສິ່ງທີ່ພາດບໍ່ໄດ້ ນັ້ນກໍຄືຕ້ອງໃຫ້ທິດາລາວນະຮ້ອງເພງໃຫ້ຟັງເນາະພີ່ນ້ອງເນາະ ເຊິ່ງການຮ້ອງເພງກະ ໂອ້ຍ ພີ່ນ້ອງ ມ່ວນເນາະພີ່ນ້ອງເນາະ ຖືກໃຈທາງ FC ແຟນຄລັບເນາະພີ່ນ້ອງ ພາກັນລຸກຂຶ້ນມາເຕັ້ນ ແບບວ່າເຫັນທາງ FC ແຟນຄລັບມີຄວາມສຸກ ກະສາວຕຸກກະມີຄວາມສຸກນຳ ແລ້ວກະເບິ່ງໄປນຳ ຍິ້ມໄປນຳເນາະພີ່ນ້ອງ ເຫັນນ້ອງທິດາລາວພີ່ນ້ອງ ດ້ວຍການວ່າເປັນນັກຮ້ອງນັກລຳພີ່ນ້ອງ ເວລາທີ່ນ້ອງຈັບໄມຮ້ອງເພງນະ ເຫັນແລ້ວລະກະ ໂອ້ຍ ນ້ອງຄືຊິມີຄວາມສຸກແຮງເນາະພີ່ນ້ອງເນາະ ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ ເປັນຄລິບທີ່ທິດານ້ອຍຂອງເຮົາ ຫຼັງຈາກເສັດຈາກການທຳບຸນແລ້ວລຽບຮ້ອຍ ແລ້ວກະມາມອບຄວາມສຸກໃຫ້ພໍ່ໆແມ່ໆຢູ່ທີ່ວັດເນາະພີ່ນ້ອງເນາະ ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ກ່ອນອື່ນໝົດ ສາວຕຸກເອງກະຕ້ອງຂໍອະນຸຍາດນຳເຈົ້າຂອງຄລິບ ນັ້ນກໍຄືແມ່ຈຽບເນາະພີ່ນ້ອງເນາະ ເພື່ອຈະເອົາຄລິບນີ້ລົງມາເຜີຍແຜ່ຕໍ່ເນາະພີ່ນ້ອງເນາະ ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ເອົາອີກ ເອົາອີກ ເຊັກອິນກໍແລ້ວກັນລູກ ໃສ່ໄປເລີຍ ດຽວຄືນນີ້ພໍ່ຈັດການເອງ. ອີແມ່ລຸກເດີ ອີແມ່. ຈັ່ງໃດພີ່ນ້ອງ ພໍໄດ້ຟັງໄປນຳກັນແຫຼະເນາະພີ່ນ້ອງເນາະ. ໂອ້ຍ ພີ່ນ້ອງ ເປັນການທຳບຸນທີ່ແບບວ່າຄຶກຄື້ນ ມີຄວາມສຸກເນາະພີ່ນ້ອງ. ທາງ FC ແຟນຄລັບ ທາງພໍ່ໆແມ່ໆ ກໍພາກັນໃຫ້ນ້ອງທິດາລາວນະມາຮ້ອງເພງໃຫ້ຟັງ ແລ້ວກໍພາກັນລຸກຂຶ້ນມາເຕັ້ນເນາະພີ່ນ້ອງເນາະ. ເປັນການທຳບຸນທີ່ຄຶກຄື້ນ ແລະ ມີຄວາມສຸກເນາະພີ່ນ້ອງ. ທິດານ້ອຍຂອງເຮົາກໍດ້ວຍການວ່າເປັນນັກຮ້ອງນັກລຳເນາະພີ່ນ້ອງ. ສາວຕຸກມັກເວລາທີ່ນ້ອງຈັບໄມມາຮ້ອງເພງເນາະພີ່ນ້ອງ ນ້ອງຄືຊິມີຄວາມສຸກເນາະພີ່ນ້ອງເນາະ. ນ້ອງຄືຈະມີຄວາມສຸກ ຄືແບບວ່າຮ້ອງເພງແລ້ວ ແລ້ວກະມີທາງພໍ່ໆແມ່ໆ FC ນະ ຂຶ້ນມາເຕັ້ນນຳນ້ອງ ນ້ອງແຮ່ງຈະມີຄວາມສຸກເນາະພີ່ນ້ອງເນາະ. ນ້ອງຮ້ອງໄປນຳ ຍິ້ມໄປນຳເນາະພີ່ນ້ອງ. ການເຕັ້ນຂອງນ້ອງກະເບິ່ງຍາມໃດກະເປັນຕາຮັກເປັນຕາແພງຄືເກົ່ານັ້ນແຫຼະເນາະພີ່ນ້ອງເນາະ. ຄືການໄປທຳບຸນຄັ້ງນີ້ໄດ້ທັງບຸນ ແລະ ໄດ້ທັງມ່ວນເນາະພີ່ນ້ອງເນາະ. ໄດ້ ນ້ອງທິດາລາວກະໄດ້ບຸນມາແລ້ວ ນ້ອງທິດາລາວກະຍັງມາມອບຄວາມສຸກນະ ໃຫ້ກັບທາງພໍ່ໆແມ່ໆ FC ເນາະພີ່ນ້ອງເນາະ. ທາງພໍ່ໆແມ່ໆ FC ກະໄດ້ທັງບຸນ ແລະ ໄດ້ທັງມ່ວນເນາະພີ່ນ້ອງເນາະ. ເຫັນແລ້ວສາວຕຸກກະແບບວ່າເບິ່ງໄປນຳ ຍິ້ມໄປນຳ ແລ້ວກະຮູ້ສຶກອົບອຸ່ນເນາະພີ່ນ້ອງ ທີ່ແບບວ່າຄອບຄົວສີວິໄລນະ ບໍ່ວ່າຈະໄປໃສກະແລ້ວແຕ່ ຈະມີທາງ FC ນະ ຄອຍມາຕ້ອນຮັບ ແລ້ວກະຄອຍລໍຟັງເພງຂອງນ້ອງທິດາລາວຢູ່ຕະຫຼອດເນາະພີ່ນ້ອງເນາະ. ສາວຕຸກເຫັນຄລິບນີ້ແລ້ວ ສາວຕຸກຮູ້ສຶກອີ່ມທັງບຸນ ອີ່ມທັງໃຈເນາະພີ່ນ້ອງເນາະ. ສາວຕຸກເອງກະຂໍອະນຸໂມທະນານຳຄອບຄົວສີວິໄລເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ ແລະ ສິ່ງສຳຄັນກະຄືຊ່ວຍເບິ່ງຄລິບໃຫ້ສາວຕຸກແດ່ເດີ ເພາະວ່າສາວຕຸກເອງກະຍັງບໍ່ຜ່ານກົດເນາະພີ່ນ້ອງເນາະ. ຝາກໃຫ້ພໍ່ໆແມ່ໆ FC ທຸກຄົນຊ່ວຍເບິ່ງຄລິບໃຫ້ສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.